ኦሪት ዘፀአት ምዕራፍ 27። ወአግብር ምሥዋዐ ዘመሥዋዕት እምዕፅ ዘኢይነቅዝ ዘኃምስቱ በእመት ኑኁ ወኃምስቱ በእመት ራኅቡ ርቡዐ ለይኩን ወሥልሰ በእመት ይኩን ቆሙ። ወግበር ሎቱ አቅርንተ ዲበ አርባዕቱ መአዝኒሁ ወእምኔሁ ይፃኡ አቅርንቲሁ ወቅፍሎ ብርተ። ወግበር ሎቱ ቀጸላ። ወግበር ንዋያተ ለምሥዋዕ ምግሃሳሳተ ወጻሕራተ ወፍያላተ ወመሖሰሰ ሥጋ ወመሳውደ እሳት ወኵሎ ግበር እምነ ብርት። ወአግብር መጥበስቶ ለምሥዋዕ ስቅሱቀ ከመ መሥገርተ ዓሣ ዘብርት። ወአግብር ሎቱ ለመጥበስት አርባዕተ ሕልቀቃተ ዘብርት ውስተ አርባዕቱ መአዝኒሁ። ወአንብሮ ለመጥበስት በቤተ ምሥዋዕ ታሕተ ወይኩን በመንፈቀ ቤተ ምሥዋዕ። ወግበር አርባዕተ አውቃፋተ ዘብርት በአርባዕቱ መአዝኒሁ ከመ ይኩኑ አብያተ ለመፃውሪሁ። ወግበር መፃውርተ እምዕፅ ዘኢይነቅዝ ለቤተ ምሥዋዕ ወቅፍሎሙ ብርተ። ወአብእ መፃውሪሁ ውስተ አውቃፋት ዘላዕለ ገበዋተ ምሥዋዕ ከመ ያንሥኡ ቦሙ። ወፍሉገ ይኩን ሰሌዳሁ በከመ አርአይኩከ በደብር ከማሁ ግበር። ወግበር ላቲ ዐጸደ ለደብተራ መንገለ አዜብ እንተ የማን። ወመንጦላዕቱ ለዐጸድ እምቢሶስ ዕጹፍ ወኑኁ 100 በእመት እምአሐዱ ምስማክ ወአዕማዲሁ 20 ወምዕማዲሆሙ 20 ዘብርት ወሆጻዳቲሆሙ ወጥነፊሆሙ ለአዕማድ ዘብሩር። ከመዝ ግበር ለምስማክ ዘመንገለ ሰሜን። ወመንጦላዕቱ 100 በእመት ኑኁ ወአዕማዲሁ 20 ዘብሩር ወምዕማዲሆሙ 20 ዘብርት ወሆጻዳቲሆሙ ወጥነፊሆሙ ለአዕማድ ዘብሩር። ወለራኅበ ዐጸድ ዘገጸ ባሕር መንጦላዕቱ 50 በእመት ወአዕማዲሁ 10 ወምዕማዲሆሙ 10። ወራኅበ ዐጸድ ዘገጸ ጽባሕ 50 በእመት አዕማዲሆሙ 10 ወምዕማዲሆሙ 10 ወ15 በእመት ኑኁ ለመንጦላዕት እምገጸ አሐዱ ምስማክ ወአዕማዲሁ ሠለስቱ ወምዕማዲሆሙ ሠለስቱ። ወእምካልእ ምስማክ 15 በእመት ኑኁ ለመንጦላዕት አዕማዲሁ ሠለስቱ ወምዕማዲሆሙ ሠለስቱ። ወለአንቀጸ ዐጸድ መንጦላዕቱ 20 በእመት ኑኁ ወያክንት ወኅብረ ከብድ ወለይ ክዑብ ወቢሶስ ክዑብ ወብኡደ ይኩን በግብረ መርፍእ አዕማዲሁ አርባዕቱ ወምዕማዲሆሙ አርባዕቱ። ወኵሉ አዕማደ ዐጸድ ዘዐውዱ ይትቀፈሉ፣ ይትቀፈሉም ይላል፣ በቀተለም በቀደሰም ስለሚሄድ ነው። ብሩረ ወአርእስቲሆሙኒ ብሩር ወምዕማዲሆሙኒ ብርት። ወኑኁ ለዐጸድ 100 በእመት ወራኅቡ 50 በእመት ወቆሙ ኀምስቱ በእመት እምቢሶስ ክዑብ ወምዕማዲሆሙ ብርት። ወኵሉ ንዋየ ደብተራ በኵሉ ግብሩ ወመታግሪሁ ወመታክሊሁ ወመታክለ ዐጸዱ ብርት። ወአንተ አዝዞሙ ለደቂቀ እስራኤል ይንሥኡ ቅብአ ዘይት ዘቀዳሚ ቅስመታ ንጹሐ ወውጉዐ ለብርሃን ከመ ያኅትዉ ማኅቶተ ዘውስተ ደብተራ አፍአ እመንጦላዕት ዘቅድመ ትእዛዝ። ወያኅትዉ አሮን ወደቂቁ እምሰርክ እስከ ነግህ ቅድመ እግዚአብሔር ሕግ ለዝሉፉ ለትውልዶሙ እምደቂቀ እስራኤል።